ဟုတ်ကဲ့မိတ်ဆွေများအားလုံးပဲမင်္ဂလာပါ။နှွေဦးသတင်းများကဏ္ဍမှကျေဇူးလိုက်ပါရစေ။မိတ်ဆွေတို့အနေနဲ့နှွေဦးသတင်းများကိုစင်စစ်မှတ်ပြက်ကြည့်ရှုနိုင်ရန်အတွက် Subscribe လေးများအင်ဦးဆုံးလှုပ်ထားပေးကြပါလို့တောင်းဆိုချင်ပါတယ်ခင်ဗျ။ဟုတ်ကဲ့အခုတင်ဆက်ပေးမယ့်အကြောင်းအရာကတော့ကျမသာနာမည်ကြီးနေတာကိုဟာကိုတော်မသိလိုက်ရတော့အမေပါရှင်တဲ့။စမကားများပြောပြပါပြီ။ယူရမခင်မို့မင်္ဂလာပါရှင်အခုအကြောင်းအရာနဲ့ပတ်သက်တဲ့ဗီဒီယိုဖိုင်ကိုတော့အနောက်မှာတင်ဆက်ပေးထားတာဖြစ်တာမို့ဝင်ရောက်ကြည့်ရှုဝေဖန်တုံးသက်ပေးကြပါဦးရှင်မိုက်ခင်မို့အာသတင်းစာရှင်းလင်းပွဲလေးတစ်ခုရှိလို့လေခုနကတော့မာကြီးကခုနကတော့မာကြီးကသတင်းတစ်ခုကြားလို့အဲ့မကြီးကအမြဲတမ်းမကြီးရဲ့အုပ်စုလေးတွေကိုမကြီးကအမြဲတမ်းသတိပေးလေးရှိတယ်အာတချို့ဟိုကဏ္ဍတွေသတိထားဖို့ပေါ့နော်မကြီးကအမြဲတမ်းသတိပေးလေးရှိပါတယ်မကြီးကတယောက်ချင်းတိုင်းသတိပေးတာမဟုတ်ပါဘူးဂရုချက်နဲ့သတိပေးလေးရှိပါတယ်ဘသူကဆိုနည်းနည်းလေးသတိပေးလေးရှိပါတယ်ဘာဖြစ်လို့လဲဆိုတော့မကြီးစီကိုမြောင်များလာစွာတော့နော် UG တွေရောမြောင်များလာသောသားတွေရောမိုက်ခုနကပဲညီမလေးတယောက်ပြောပြလို့ကို့သားဟာဖိုက်တာတယောက်ဖြစ်နေတာကို့ဟာကိုတော့မသိဘူးသားနာမည်ကြီးတယ်ကို့ဟာကိုတော့မသိတယ်မအေးပါရှင်အမေကအယမ်းညံ့ပါတယ်လို့မိုက်သားဟာဒီတောင်ပိုင်းမှာတက်မဟာ6ထဲမှာနာမည်ကြီးဖိုက်တာဖြစ်နေတာကိုကတော့ကို့သားလေးမင်္ဂလာပါရှင်အဲ့ဒီမျက်နှာဖြည်းဖြည်းကိုမြင်လိုက်မိုက်သားအသဘောကျတာမင်းပါတင်နေမိုက်ရမှာချစ်ပြီးတော့ရည်နေတာကိုတာဖိုက်တာဖြစ်နေကိုကကိုမသိဘူးမသိပဲနဲ့မိုင်းရမသိဘူးလားမိုင်းတာဖိုက်တာလေဟဲ့ငါမသိဘူးဟုတ်လို့လားမိုင်းရအဲ့ဒီအလေးတွေကို20ကျော်လေးတွေဆိုအကုန်လုံးကကိုသားလေးတွေထင်ပြီးတော့သားလေးရေနဲ့ပြောတာအဲ့သားလေးတွေကငါဖျားဖြစ်လဲဒီအမေလာပြောအကုန်လုံးမိုင်းသားတွေကိုမိုင်းဘာလုပ်ပေးခဲ့ရလဲလို့မပြောတော့ဘူးသူတို့စီကချစ်ချင်းမြတ်တာတွေနဲ့တယ်မိုင်းရမျက်နှာကြီးကိုသာကြည့်ပါတော့ဂုံယူနေရတဲ့အော်ဂုံစာနေတဲ့ဂုံယူနေတဲ့ဂုံခင်မိုးပေါ့မာရအရင်တော့ဆိုရင်ဂုံယူကြိုက်တယ်မင်းသားဂုံယူအဲ့တော့ကိုဂုံဆိုတာသူတို့ရဲ့ last name လေအဲ့မာရကိုအရင်တော့ခင်မိုးဂုံနဲ့ပြောတာအခုဂုံဆိုတာတကယ်ဂုံရှိတာတော်လန်ရေးသမားတွေရဲ့အမေဖြစ်ရတာဂုံရှိတာဟုတ်လားနောက်ဆုံးတော့မာရရဲ့ဟိုယုံကြည်ရတဲ့နေရာကနေပြီးတော့မာရကိုအဲဒီတရားကိုသတိထားဆိုမိုင်းတို့ကအဲ့ဒီလူကိုခုလက်ရှိလူနေတာဖြစ်တဲ့တော့မိုင်းတို့ကလိုက်ပြီးတော့သတိပေးတာပေါ့ဟဲ့သတိထားကြအဲ့လိုပြောတာအဲ့တော့စကားကမိနစ်ပိုင်းလေးပဲရှိသေးတယ်စကားတွေကအသွင်တရံပြောင်းသွားတယ်ကာလာချိန်သွားတယ်အဲ့ဒီအတွက်မိုင်းအန်လဲအန်အော်တယ်စိတ်လည်းမကောင်းဘူးအဲ့တော့အဲတဲ့ငါစုအိမ်ဟာစိတ်လည်းမကောင်းဘူးအဲ့လိုမျိုးဖြစ်သွားတဲ့တော့မိုင်းစိတ်မကောင်းဘူးဒါမဲ့မိုင်းဟိုမိုင်းတို့ကျန်စစ်သားရာဇဝင်လေးတစ်ခုပြောပြမယ်ကျန်စစ်သားကဆောလူမင်းကိုမရမကန်းစီရနေပြီးတော့ခေါ်ထုတ်တယ်ဘာဖြစ်လို့လဲဆိုတော့ဆောလူကဘရင်သားတော်ဖြစ်တဲ့အတွက်အဲ့ဒီအတွက်မော်နီသမီးရေအဲ့အဲ့ဒီအတွက်သူကဆောလူမင်းကိုခေါ်ထုတ်တယ်မရမကန်းကနေပြီးတော့ဆောလူကိုဟိုဟွာပေါ့ victim နေနဲ့ဟိုဟာပေါ့အော် kidnapping လုပ်ထားရ kidnapping လုပ်ထားရဆိုတော့ပြန်မေးဆွဲထားတဲ့သဘောမျိုးပြန်မေးဆွဲထားတဲ့သဘောမျိုးဆိုတော့ဆောလူကအဲ့မှာညက်နေတဲ့အခါကျတော့ဆောလူကိုကျန်စစ်သားကသွားဆွဲထုတ်တယ်ကျန်စစ်သားကဘယင်မဟုတ်ဘူးအရင်တော့စစ်သူကြီးဘယင်မဖြစ်သေးဘူးနော်ဟိုခင်ဦးတို့ပါဦးနဲ့မညာသေးဘူးအဲ့တော့အဲ့မှာသွားဆွဲထုတ်တာကိုအဲ့ဒီငရေမကန်းစီကနေဆောလူကကျန်စစ်သားမကယ်သေးတဲ့လူဆိုတာအဲ့လိုဆောလူလိုလူမျိုးနော်ခြိထုတ်လာတဲ့အခါမှာဘာပြောလဲဆိုငါ့ကိုကြံစစ်ကခိုးထုတ်လာပြီဆိုပြီးတော့လှမ်းអော်တယ်အဆောင်တွေအဲ့တော့ကြံစစ်သားကိုကြံစစ်သားငါကယ်တာကိုကယ်လို့မရတဲ့လူနော်လူဘဝမှာဖះတောင်ကယ်လို့မရတဲ့လူတွေအများကြီးပဲနော်ဖះကစိတ်ចောင်းញောင်ပင်အားမှာရှိတဲ့စိတ်ចောင်းသားတွေကိုတရားဟောလို့မရှိဘူးသူ့ရဲ့ညံနဲ့ကြည့်လိုက်တော့ဖះရဲ့ညံနဲ့ကြည့်လိုက်တော့ဒီလူတွေကတရားဟောဘလောက်ဟောတရားဆရာသားအားချောက်သွားမယ်တရားမရတဲ့လူတွေဆိုဘုရားကတိတယ်မတိတဲ့လူဆိုမင်္ဂလာပါတိတ်ရင်အဲ့တော့သွားပြီးတော့
แต่ยาฮอลุไม่ยาเลยลูกสุพยามาฮอลุไม่เข้มโมเลยจูซาบีรอแกจีเดมิงลาวามาเออแล้วโมเออีรอโอ้คุณน่ะซอลูเอ้ยกิซาเปลี่ยนตัวยาเองจันซิเมียซอลูเมียโอเคเดจันซิสิตุจีอะซอลูเมียโอเคเดไงยังไม่กันที่อย่างตัวซอลูง่าโอ้ขอโทษตัวเลยสุโอเลโอเลก็จันซิตาปิดฉากเลยซอลูเรนี่ยันดูเล็ดเทม่า คุยเตะวัดเตะเจ๊เตะจังเงี้ยรอสุพิชชาทางเงี้ยอาสอลูเนี่ยจังสิตาเนี่ยยาสมุนไพรไม่พอเปล่าไม่สิมายูจีบ้างยังยาสอปัสสนาดาวเนี่ยไอ้ยูจีเรื่องกงลุงเนี่ยป่วยเลยไม่บารมีมาไม่อยู่บ้าจังเลยไม่สิเย่มาเปล่าที่เดียวเลยไม่รู้ตัวดูเป็นน้ำมาป่วยกากาไม่ที่เดียวไม่รู้ทำไปไม่ไอ้ที่ลูเรียเป็นกระดาวมา ง่ายคอมมานด์เลเซอร์คนนี้เอาสีนี่เลยตัวเบ้ป่วยกากระงาตีเลยเบ้ป่วยกากระงาตีเลยตัวเดียวเนี่ยเดียวใช้สมุชีดิยูจีเรามาไม่มาเก่าเราไม่ใช่ผู้สูงอายุเลยตัวโอ้ยอดมีเงาปัสสาวะดาวน์เลยใช่ไหมงาตะขาป่าตัวเลยเนาะงาเลยอุปสรรคเราว่าไม่มาลุเซนี่เลยเนี่ยมางาปัสสาวะตะขาป่าตัวเลยเราไปร้องมาไม่ป่าเราคิมโอซิมาตะขาเราอย่างเราไปร้องมาไม่ยา ยัยโลเลยไม่ยาวยาโลเลยไม่ยาวบาบิโลเลยสุดหรอคิมโอเย่น่ามาแต่กระร้องชัดเลยโอซูอีสุดสิ่งเดียวเนาะแล้วคุณน่ารู้ว่าไม่ตื่นตะคุจ้าเลยจ้าเลยเขาไม่ยาชัดชิ้นก็ยังรู้เลยไม่รู้เลยอะแล้วก็ยาอะไรภาษาเนี่ยไม่รู้นี่จ้าลาเลยตัวยังเอเนจีเดียอันยัยกงนัวบีอเบลดีอันยัยเปียบีอเปสัตหาละลูกเดียอันยัยลูกดังอาม่าส่วนยังคุณกบีพี่ลูกดังขนาดเอ็มมันเนียละ เนาะตัวเราเนี่ยตัวท่านเราว่าเราเนี่ยพามามาใส่เนาะขี้โม่เนี่ยมาด่าเรื่องเราเลยภาษาลียาเลยลุงแม่เลยเนี่ยมาด่าเรื่องเราเลยภาษาลียาเลยลุงแม่เลยสุดเลยรูเรียบเองงั้นเรามาปอบๆแต่เนี่ยเราลงท้ายเลยลุงเตี้ยมามาชิวอเมชวยด้วยอันนี้เบียชวยชวยใจอันนี้ชวยว่าชวยยาวมีอะไรภาษาเนี่ยมาชิดเลยตัวมาอี้ดีท้าบุรีมาอี้ยังกูจินสาระกูเนี่ยท้าดูไปกูเล็บเป็นมาเนี่ยตัวเล็บเป็นมาเนี่ยสุ มาอีบาดเดินจ้าจ้าแต่ที่ตัวปูเลยเนาะแต่ที่ย่าเรื่องลู่เลยเปลี่ยนเยอะดีเลยที่ลู่สิยาย่าระบาดที่แต่ที่อาสุนิ่งลาวาโกย์เออแต่ที่ย่าเรื่องจังตัวเปลี่ยนเลยมาอีเอสก้าไม่เนี่ยตรงใจไว้สิเดี๋ยวมาอีลูกก็คุ้มมาทั่วละนะที่ลู่เอ็ดที่ไล่เลยเนี่ยมาอีตัวละอ๋อที่ไล่ก็ที่ไล่ก็โอ้ยละไม่เนี่ยว่าเลี้ยงเนาะ อ๋ออะกูแบบเจ้าขันอ่ะพี่มาเจ้าดีนะบาบลูตัวเจ้าอะไรเด็กงาเจ้าขันเออไอ้เราเจ้าดีนะบาเลสุโรไม่รู้เป็นมาโลเลยเป็นมาโลตัวเด็ดที่ท้าโลแบบเจ้าอะไรเออตัวเด็ดที่ท้าโลเจ้าอะไรดาวโอ้ไอ้เราสกายเนี่ยเป็นแหลมอยู่สกายโลเนี่ยรวยกว่าพี่ดอก เอางาสักกระโชว์ใหม่แล้วก็อันนี้สักกระโชว์ใหม่พี่ก็อ่ะตัวนี้สิอาลู่อ่ะเปลี่ยนทะยังกาบีอ่ะตัวนี้ทะยังเปลี่ยนกาบีอ่ะเปลี่ยนอาลู่อ่ะตัวนี้เท่เลยสุดอ่ะ That's enoughไม่ต้องอ่ะต้องอ่ะสิตัวนี้ดีเจียต้องเจียมีเอาพี่ตัวเด็ดด้วยไม่เลยมาพี่ตัวนี้นะพี่มีเด็ดลู่ลู่มีเอาพี่ตัวเลยเนาะไอ้ลู่มีเอาไม่เคยเตะเลยเรามาไม่เชื่อไหน อะไรเอ็มอาจีไปลุลุซ่าเชียมาลูกชายเนี่ยภาษาเมียเป็นมาเด็กแก่ชีด่าเลยเออมาอยู่ลาดาวเนี่ยตัวเนื้อใจซาเด็งอาไปลุไปไหนมาเลยอาเปียวเลยลูจีสีตัวลูจีสีตัวสูตัวมาตัวอะไรกันซะอาเกี่ยซะมาโมเป็นอาทำไมช้าโมเป็นอาไปไหนมาบ่อากูลุลาชิยาเลยมาเก้ามาเปียวเลยมาเปียวจิ๋วอาเม่
真是打双龙没有把表给来说了，你我也没干了天嘛，或者我得代表讲个着的，哎啦，大家都问你啊这个，喏，哎啦，我表姐呢，讲那下的着，我话过，伢子路边追着，喏，万一伢子我也没在乎，万一伢子我伢子我也没在乎，路里啊，我看啦，偏偏你的路的，包括摔的，我的没吃到不舒服的。哎，蚂蚁妈的皮皮，那我们拉表皮裤呗。蚂蚁妈的包的，把不了大表的来的。俺路的不算八娃嘛，走路俺表的，不算八娃嘛，走路表的。哎，俺妈的路皮多，俺这个小蚂蚁皮多。俺这看来表的，这看，俺来这看表看中啊。你妈今是多是俺表来的，没修啊，多路的看见了，俺表在那站过。哎，俺那个呢，电波不，第三跑的路那个呢皮哦。我怕乌龙啊，第三我怕乌龙啊，这里白了。我也，你别看路基了，野鸡的路，我也，你别看，我也，啊，老百姓慢慢下他了，泥马的了，野巴的呗，蚂蚁多个，蚂蚁泥马的，地多了，啊，手里多买路的皮了多，蚂蚁硬啊的，空啊的，路人看么么好哭，喏，路人看么么好哭，大白星星们，彪彪彪比歪，蚂蚁都瞄了么零多个，俩零了么在乎。阿婆妈咪是别呢，阿罗是呀，你呢？阿罗住啊，阿罗的呀，哦，阿拉家伢子没户，对呢呀，你爷呢？对呢呀，住了那里没好户，阿公龙平嘛呢？你妈垃圾也留给公龙，阿弟的，蚂蚁弟的，阿老伯伯蚂蚁，阿老伯表姐呢？蚂蚁呀，他们嘞，阿么？他们没好不都过等个过波了没路过，那你他家路标了嘞？就那阿公龙阿啥从那么标跑，那你他路没标来的？哎，那你他那边的看嘞，阿你还变家娃嘞？对么啦？阿老哥说没撇对我路天那呗，阿比如来说，阿你多标的路啊，阿转的也变高了，对啦，阿转的也变高了，说对啦，他呀，他怕个尖比，他怕个翘呢，喏。啊，对呢嘛，他们太阳啊，路江一路密麻麻路，啊，太阳也啊，超大哦，哎，对嘛，他比着啊，边哦啊，江那他的，喏，啊，边哦啊，江那他比啊，太哦啊，超大他的，喏，啊，古啊多啊，太阳哦啊，江路比着啊，边哦啊，拉路的，啊，边哦啊，超边来喏，拉着拉的，哎，那多着拉，他们咩啊，太阳嘛，太阳比着密密太阳嘛，路多江多的，对嘛，太阳啊边啊，对太阳啊边我们家呀。过西的啊路，第三么跑啊？第四个嘞，第六批来了，东阳老先生比着嘛，啥山呀嘛？前些日第六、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 第六的说，打到南爷，但俺若嘟嘟帮那个啥比着，哦嘿，我第二个湖南嘛帮你了，路标啊没是卡么好，哦南爷，前天嘛带队呢，俺若来带队呢，俺若来带几笔，对路有个人，那龙有个人，西周有个人呢，俺若来下他呢，俺若来帮忙那边。俺说也白忙的不算的，俺说路冷路热的，我们白难不？路偏的我们白难不？土的偏。后来又俺说没有，我们偏西啊，我哎路的边角摔断没？边啊那个偏断没路啊？路苗来的偏断嘛？对来了哦。哎老宝贝，这嘛都你妈的，乱压的那么好点做，这嘛也破一段，这嘛嘞，这嘛嘞，这嘛对我们。这啥西路没压不？这嘛南西的呀嘞，先北门那边。这嘛在叫南西公路破啥啥？不是站那呢，俺路都老站那呢，说阿西那样路。这嘛你嘛来的说，啊公路北门北门路啊，都没带米。那人家来的不是你说，比如彭博的话，路路没压不？你那出路没压不？这嘛你嘛来隧道是也没西不？没嘛有敢去的隧道啊嘞？都买嘛，哦，咋？哎，古老啊啦，没嘛药啊，撇到谁在改变？妈的哦，都改啥？先破呀啦！每个来的老百姓慢慢的老他来着，这妈妈嘞，这妈也难的个路，干过呀没说的，晒得那细的，你说这妈多表多多带点表了，那这妈多多带点表了，接娃的，个路的嘛着表了，毛都第二天多表来的，都第二天多表来的，老百姓。刷路没啊？盖路压的路的嘛没把握。啊，这里边呢，加把呗。阿姨，这里边呢，加呗。谢的了，阿姨，这里边给了把呗。
အဲ့တတိပေးတာကိုဘလို့ထင်သွားလဲတော့မသိဘူးငါလုံးရင်အမှန်သူလုံးရင်အမှားလို့ငါတခါမှမယူဆခဲ့ပါဘူးစေတနာတွေကိုသိပါတယ်ဥစေတနာတွေလည်းငါနားလဲပါတယ်ဒါမဲ့အထဲထဲမှာအသက်တည်နေငါတို့လည်းအသက်တည်နေငါတို့လည်းအပြင်မှာအသက်တည်နေအလုံးလုံးနေရတယ်ငါတို့ဒီမှာ New York City ဆိုတာဟိုတောင်ကျန်းဥစားတွေကအမြင်နဲ့ငါတို့ချောင်းနေတာနော်အခုဂါဇာကိစ္စနဲ့ပတ်သက်ပြီးတော့ကလာငါတို့ထပ်ချောင်းနေတယ်ငါတို့လည်းအသက်တည်နေပါပဲအလုံးမဲ့ဘေးကင်းရန်ကစိတ်ချမ်းသာကြပါစေမိုင်းခင်မိုးဒီမာရင်ရက်သွားပါပြီလို့နော်သူမနဲ့ကိစ္စနဲ့မိုင်းဘရောမမပတ်သက်တော့ဘူးဘတော်မလည်းမိုင်းပစက်ကနေမထွက်တော့မိုင်းဒါကြပြီနော်တာ3ကမြောက်ဆိုတော့နည်းနည်းများသွားပြီလူတယောက်ကတစ်ချိန်နဲ့ချိန်3ချိန်ဆိုဟိုရေးတော့ဘုံအောင်ရပါ